ລູກສາວອະອາຍ ຕັ້ງໃຈເອົາແທ້ເອົາວ່າອອກກຳລັງກາຍມື້ດຽວ, ພໍ່ນົກ ພົງສະກອນ ກໍມາແຊວລູກສາວວ່າຈັ່ງຊີ້. ສະບາຍດີ FC ແຟນຄລັບທຸກໆທ່ານ, ມາພົບມາພໍ້ກັນຄລິບນີ້ ມີເລື່ອງລາວຂໍ້ມູນຂ່າວສານຈາກຟາກຝັ່ງຂອງສຽງວິຫົກ ໂດຍສະເພາະບອສນົກ ພົງສະກອນ ແລະ ກະບອສນ້ອຍ ອະອາຍ ສະກຸນນະພອນ ນັ້ນເອງ. ມື້ນີ້ກໍເປັນວັນທີ 2 ເນາະ ທີ່ທາງສຽງວິຫົກໄດ້ປະຖົມນິເທດ ລວບລວມທັງຄົນເກົ່າຄົນໃໝ່ມາພົບມາພໍ້ກັນ ແຈກແຈງແຈ້ງເລື່ອງລາວ ແຜນງານແຜນການຂອງສຽງວິຫົກໃນລະດູການທີ 7 ນີ້. ມື້ວານນີ້ເກີດເຫດການໜຶ່ງຂຶ້ນ ຫຼັງຈາກທີ່ປະຖົມນິເທດຕອນຊ່ວງຕອນເຊົ້າຫາຕອນແລງ ສຳເລັດເສັດສິ້ນໄປ ແລ້ວກໍມີການອອກກຳລັງກາຍ ໄດ້ນ້ອງອາຍກໍມາດີດມາເຕັ້ນອອກກຳລັງກາຍນຳພີ່ໆເອື້ອຍໆອ້າຍໆ ແລະ ທັງຄົນເກົ່າຄົນໃໝ່ ທ່ານຜູ້ຊົມເອີຍ. ຫຼັງຈາກອອກກຳລັງກາຍຮຽບຮ້ອຍແລ້ວ ເພິ່ນກໍໂພສໂຊໄດ້ ແລ້ວກໍສົ່ງໄປຫາພໍ່ນົກ ພົງສະກອນ ເພິ່ນໄດ໋ ໂພສໂຊໄປ ແຊັດໄປຫາພໍ່ ລູກຊິຈ່ອຍແລ້ວວ່າຊັ້ນ, ພາສາລາວວ່າລູກຊິຈ່ອຍແລ້ວ, ພາສາໄທກໍວ່າ ໜູຈະຜອມແລ້ວນະພໍ່. ຄວາມໝາຍວ່າຈັ່ງຊີ້ແຫຼະ ທ່ານຜູ້ຊົມເອີຍ. ພ້ອມກັບສົ່ງຮູບນີ້ໄປເດ້ ເຫື່ອແຕກ ເຫື່ອສະ ເຫື່ອຍ້ອຍ ເຫື່ອຍັງ ເຫັນບໍ່ ອາຍນະ. ໂອ້ໂຫ ບອກວ່າໜູຈະຜອມແລ້ວນະວ່າຊັ້ນເດ. ອັນນີ້ບໍ່ແມ່ນສຳນັກງານສຽງວິຫົກບໍ່ ໄປອອກກຳລັງກາຍຢູ່ໃສເນາະ ທ່ານຜູ້ຊົມ. ສົ່ງໄປໃຫ້ພໍ່ບອກວ່າ ຈະຜອມໃຫ້ດູຄ່ະ ວ່າຊັ້ນເດ. ໄປເຊເວັ່ນວັນລະສາມຮອບ ກະບໍ່ຄ່ຳ. ໂອ້ຍ ວ່າຊັ້ນ ອັນນີ້ພໍ່ເພິ່ນຕອບ ໂອ້ຍ ວ່າຊັ້ນເດ ຊິຜອມໄດ້ຈັ່ງໃດວະ ໄປເຊເວັ່ນວັນລະສອງສາມຮອບພຸ້ນນະ. ກະຍັງບໍ່ຄ່ຳຈັກເທື່ອໄປເຊເວັ່ນນະ. ອາອາຍກະສົ່ງມາອີກຮູບໜຶ່ງ ພ້ອມບອກວ່າ ໂຖ ຄຸນພໍ່ຈ໋າ ວ່າຊັ້ນເດ. ສັ້ນໆ ປະໂຫຍກແບບນີ້ ທ່ານຜູ້ຊົມ ຜູ້ໃດສັງເກດບໍ່ແມ່ນແລ້ວເນາະ ຂ້ອຍກະລືມເວົ້າໄປ. ມາສັງເກດເບິ່ງຊ່ວງນີ້ ອາອາຍຕຸ້ຍອີ່ຫຼີໃດ໋ ຕຸ້ຍເຕັມເນື້ອເຕັມຕົວ. ບໍ່ຮູ້ວ່າຊຸດທີ່ສັ່ງມາໃນລະດູການທີ່ຜ່ານມານີ້ ຍັງຈະໃສ່ໄດ້ຢູ່ບໍ່ ທ່ານຜູ້ຊົມເອີຍ? ຍັງຈະໃສ່ໄດ້ ຍັງຈະສວມໄດ້ຢູ່ບໍ່? ຫຼາຍຄົນກໍເລີຍເປັນຫ່ວງວ່າ ອາອາຍແມ່ ຄັນວ່າໜ້າຄືອາຍນີ້ ຄັນວ່າຜອມ ຄັນວ່າຈ່ອຍນີ້ ໜ້າງາມ ໜ້າຮັກ ໜ້າພຽວລຽວງາມ. ແຕ່ຄັນວ່າຄົນເປັນຄົນແບບເຕ້ຍໆຕ່ຳໆແຫຼະ ຄັນວ່າໃຫ້ໄປຕຸ້ຍນີ້ກະ ຫ້ວຍ ກະຢາກວ່າຢູ່ເດ້ ເບິ່ງຍາກຢູ່ເດ້ ທ່ານຜູ້ຊົມເອີຍ. ພໍ່ກໍເລີຍແຄປເອົາຮູບນີ້ນະ ມາໂພສລົງ ກໍເລີຍແທັກໄປໃສ່ເພຈຂອງອາອາຍ ບອກວ່າ ແລ່ນອອກກຳລັງກາຍມື້ດຽວ ໜູຈະຜອມພະນະ. ໂອ້ຍ ພໍ່ຢ່າດູຖູກລູກສາວຫຼາຍ. ລູກສາວເປັນຄົນຂະຫຍັນໝັ່ນພຽນ, ລູກສາວເປັນຄົນອົດທົນສູ້ຊົນ. ອັນໃດບໍ່ສຳເລັດລູກສາວບໍ່ຍອມ. ຖ້າຫາກວ່າລູກສາວໄດ້ມຸ່ງໝັ້ນຕັ້ງໃຈແລ້ວນະ, ອັນນີ້ນີ້ນະ ກ່ອນຈະເປີດລະດູການນີ້ ຕອນນີ້ນີ້ຄືຊ່ວງປະຖົມນິເທດ. ກ່ອນຈະເປີດລະດູການນີ້ ຂ້ອຍກໍເບິ່ງວ່າຍັງອີກເປັນເດືອນບໍ່? ອີກເຄິ່ງເດືອນ ຫຼືວ່າອີກເດືອນໜຶ່ງນີ້ແຫຼະ. ຄັນຖ້າຫາກວ່າອາອາຍຍັງບໍ່ຍອມແພ້, ຍັງອົດທົນສູ້ຊົນອອກກຳລັງກາຍຢູ່, ຂ້ອຍຄິດວ່າຜອມນະ. ຄັນກໍລະນີວ່າຕັ້ງໃຈເຮັດນີ້ ປະມານອາທິດໜຶ່ງນີ້ເຫັນຜົນໄດ໋, ເຫັນຜົນ. ແລະ ເຂົ້າ 2 ອາທິດນີ້ ຮ່າງກາຍຈະເຂົ້າມາປົກກະຕິຄືປີທີ່ຜ່ານມາ. ກໍຫວັງວ່າອາອາຍເນາະ ຖ້າມີຄວາມມຸ່ງໝັ້ນຕັ້ງໃຈຢາກຈະລົດນ້ຳໜັກ ກໍຄົງຈະຜອມທ່ວງທັນຊ່ວງປິດລະດູການ. ອັນສາເຫດທີ່ພໍ່ນົກ ພົງສະກອນ ອອກມາໂພສແບບນີ້ ບໍ່ໄດ້ວ່າຈະໄປດູຖູກ ບໍ່ໄດ້ວ່າຈະໄປດູໝິ່ນລູກສາວແຕ່ຢ່າງໃດເດ້. ອັນນີ້ຄືຄວາມເປັນຕາຮັກ ຄວາມເປັນຕາແພງ. ຄວາມຈິງແລ້ວຄັນລູກລົດຫຸ່ນບໍ່ໄດ້ ຫຼືວ່າຜອມບໍ່ໄດ້ ພໍ່ກໍບໍ່ໄດ້ເວົ້າໄດ້ວ່າຫຍັງ, ພໍ່ກໍບໍ່ໄດ້ຮ້າຍໄດ້ດ່າອີ່ຫຍັງ. ແລ້ວແຕ່ລູກ ເອົາຕາມທີ່ລູກສະບາຍໃຈ, ເອົາຕາມທີ່ລູກຄິດວ່າເຮັດໄປແລ້ວລູກສະບາຍອົກສະບາຍໃຈເທົ່ານັ້ນ. ພໍ່ນົກ ພົງສະກອນ ບໍ່ໄດ້ວ່າອີ່ຫຍັງຕ່າງໆ, ເອົາມາໂພສຫຼິ້ນໆຫົວໆ ຫຍອກກັນກັບລູກສາວຫຼິ້ນຊື່ໆນະ ທ່ານຜູ້ຊົມເອີຍ. ຫຼັງຈາກພໍ່ນົກ ພົງສະກອນ ໂພສໄປ 21 ຊົ່ວໂມງ ພວກເຈົ້າຮູ້ບໍ່? ຄົນມາກົດໄລ້ນະ 3,700 ກວ່າຄັ້ງ, ຄອມເມັນເກືອບ 200, ຄົນກົດແຊເກືອບ 40-50. ອາອາຍຄົນແລກເລີຍເຂົ້າມາຄອມເມັນ ຄອຍດູນະຈະ, ສັ້ນໆແຕ່ມີຄວາມໝາຍ, ຄອຍດູນະຈະພໍ່ ວ່າຊັ້ນເດ. ໂອ້ໂຫຍ ພໍ່ວິລະຍຸດ ພໍ່ຮັກເນາະ ແຟນພັນແທ້ກໍເຂົ້າມາຄອມເມັນ ກຳລັງໃຈຄັບລູກ, ຜອມວັນລະ 2 ກິໂລ. ໂອ້ຍ ໂທ້ ມັນເປັນໄປບໍ່ໄດ້ດອກ ຜອມວັນລະ 2 ກິໂລ ພໍ່ຍຸດ. ພໍ່ຍຸດກໍມາຂຽນ ກໍມີຄົນມາຕອບພໍ່ຍຸດວ່າ ໜູກິນໄດ້ນະຄະຄົນເກັ່ງ ວ່າຊັ້ນເດ. ອ້າວ ເພາະໄວຂອງໜູກຳລັງເປັນໄວທີ່ຈະເລີນເຕີບໂຕ ວ່າຊັ້ນເດ. ແຕ່ໜູກິນແລ້ວໜູຕ້ອງອອກກຳລັງກາຍນະຄະ ວິ່ງແລະກໍອອກກຳລັງກາຍສະເພາະສ່ວນ ຄວບຄູ່ກັບກັນໄປດ້ວຍນະຄະ ສູ້ໆ ວ່າຊັ້ນເດ. ພີ່ເຊື່ອວ່າໜູມີວິໄນ ໜູທຳໄດ້ຄະ ໜູຢ່າອົດອາຫານນະຄະ ເພາະໄວໜູກຳລັງເຕີບໂຕ ວ່າຊັ້ນເດ. ແຄ່ງົດນ້ຳອັດລົມ ຢາກໃຫ້ງົດມາກ ວ່າຊັ້ນເດ. ກິນຂະໜົມໃຫ້ນ້ອຍລົງ ກິນໄດ້ ແຕ່ຕ້ອງກິນໃຫ້ນ້ອຍ ໃຫ້ມັນພໍຄວນນະຄະ. ໂອ້ FC ແຟນຄລັບສະໜັບສະໜູນເຕັມທີ່ເລີຍ. ຄົນນີ້ບອກວ່າ ກຳລັງໃຈອ້າຍເດີ ວ່າຊັ້ນ. ຜູ້ຕໍ່ມາກໍບອກວ່າ ສູ້ໆນະ ແມ່ເປັນກຳລັງໃຈໃຫ້ ວ່າຊັ້ນເດ. ຄົນນີ້ກໍມາຕອບອີກວ່າ ກຳລັງໃຈນະຄະ ເຮົາທຳໄດ້ ຖ້າເຮົາຈະສວຍ ສູ້ໆ ວ່າຊັ້ນເດ. ຄົນນີ້ກໍມາຄອມເມັນວ່າ ສູ້ໆລູກ ຍ່າເອົາໃຈຊ່ວຍນະຄະ ວ່າຊັ້ນເດ. ພໍ່ຍຸດກໍມາຄອມເມັນຕໍ່ວ່າ ພໍ່ຈ໋າ ລູກຈ໋າ ໜ້າຮັກທີ່ສຸດເລີຍ ວ່າຊັ້ນເດ. ຕ້ອງຄຸມເລື່ອງອາຫານດ້ວຍເດີໜູອ້າຍ ວ່າຊັ້ນເດ. ເຫັນຕົວຈິງທີ່ມາຮ້ານໝູກະທະແລ້ວຄ່ະ ລົດອີກນິດໜຶ່ງ ກຳລັງໃຈຈ້າ. ນີ້ ຫຼາຍຄົນກໍວ່າອ້າຍຕຸ້ຍຢູ່ໃດ໋ ອ້າຍຕຸ້ຍເນາະ. ບໍ່ຕ້ອງແລ່ນກະໄດ້ ພຽງແຕ່ອົດອາຫານຄັບ ໂດຍສະເພາະອາຫານແລງ. ໂອ້ຍ ຫຼາຍຄົນກໍຫຼາຍຄວາມຄິດ ທ່ານຜູ້ຊົມເອີຍ. ຄອມເມັນນີ້ກໍບອກວ່າ ອົດທົນນະໜູ ເພື່ອຄວາມສວຍຄວາມງາມ ເພາະອາຊີບຂອງໜູຕ້ອງໃຊ້ຮູບຮ່າງ ແລະ ຄວາມສວຍຄວບຄູ່ໄປດ້ວຍ. ນີ້ ຄອມເມັນເປັນ 200 ຂ້ອຍບໍ່ສາມາດອ່ານໃຫ້ໝົດ. ໃຜຢາກເຫັນຄຳຄິດຄຳເຫັນ FC ແຟນຄລັບຂອງອ້າຍກັບບອສນົກ ພົງສະກອນ ໃຫ້ເຂົ້າໄປທີ່ເພຈຫຼັກຂອງພົງສະກອນເດີ. ໄປອ່ານຄອມເມັນຈັກ 200 ເບິ່ງໂລດ, ແຕ່ວ່າຂ້ອຍກະຫຍິບຍົກມາຈັກ 10 ຄອມເມັນ ທ່ານຜູ້ຊົມ. ຫຼາຍຄົນເຫັນດີເຫັນພ້ອມໃຫ້ນ້ອງອ້າຍລົດຫຸ່ນ ເພາະວ່າໜ້າເຕັມ ແອວກະບໍ່ມີແລ້ວ ໃຫຍ່ເປັນບັ້ງເຂົ້າຫຼາມອຸດປຸດຢູ່ ມັນບໍ່ງາມແທ້ໃດ໋. FC ແຟນຄລັບຫຼາຍຄົນກໍບອກວ່າ ອາຊີບຂອງພວກເຮົາຢູ່ໃນບົນເວທີ ໃຊ້ໜ້າຕາເປັນຫຼັກ ໃຊ້ຄວາມສວຍຄວາມງາມ ໃຊ້ຫຸ່ນພຽວໆລຽວງາມ. ອ້າຍນີ້ລົດອີກປະມານຈັກ 3 ກິໂລນີ້ ຂ້ອຍວ່າ 3 ເຖິງ 5 ກິໂລ ຄົງຈະສວຍງາມຄືກັນກັບລະດູການທີ່ຜ່ານມາເປັນແທ້ແນ່ນອນ. ເອົາ ສຳລັບຄລິບນີ້ FC ແຟນຄລັບທັງຝັ່ງໄທຝັ່ງລາວ ພວກເຈົ້າມີຄວາມຮູ້ສຶກແນວໃດ ຕໍ່ຮູບຮ່າງອັນອວບອ້ວນໜ້າຮັກໜ້າຮັກຂອງອ້າຍນີ້ນະເນາະ? ອ້າຍຈະລົດຫຸ່ນແລ້ວ ພໍ່ຈາບໍ່ເຊື່ອ. ສຳລັບ FC ແຟນຄລັບທຸກທ່ານເດ້ ຊາວລາວຊາວໄທ ພວກເຈົ້າເຊື່ອຫຼືບໍ່ ຫຼືວ່າຈັ່ງໃດ ກໍໃຫ້ຄອມເມັນມາໃຕ້ຄອມເມັນ. ຂໍຄົນລະໜຶ່ງໄລ້ ໜຶ່ງແຊ ທີ່ສຳຄັນຢ່າກົດຂ້າມໂຄສະນາ. ພໍ້ກັນໃໝ່ໃນຄລິບໜ້າ. ສຳລັບຄລິບນີ້ລາທ່ານຜູ້ຊົມໄປກ່ອນ. ສະບາຍດີ.